በስመ አብ ወወልድ ወመንፈስ ቅዱስ አሐዱ አምላክ። መዝሙር 86። መሠረታቲሃ ውስተ አድባር ቅዱሳን። ያበድሮን እግዚአብሔር ለአናቅጸ ጽዮን እምኵሉ ተዓይኒሁ ለያዕቆብ። ነኪር ነገሩ በእንቲአኪ ሀገረ እግዚአብሔር። እዜከሮን ለረአብ ወለባቢሎን እለ የአምራኒ። ወናሁ ኢሎፍሊ ወጢሮስ ወሕዝበ ኢትዮጵያ እለ ተወልዱ በህየ። እምነ ጽዮን ይብል ሰብእ ወብእሲ ተወልደ በውስቴታ። ወውእቱ ልዑል ሣረራ። እግዚአብሔር ይነግሮሙ ለሕዝቡ በመጽሐፍ ወለመላእክቲሁኒ እለ ተወልዱ በውስቴታ። ከመ ፍሡሓን ኵሎሙ እለ ይነብሩ ውስቴትኪ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 87። እግዚአብሔር አምላከ መድኃኒትየ፣ ዕለትየ ጸራኅኩ ኀቤከ ወሌሊትየኒ ቅድሜከ። ለትባእ ጸሎትየ ቅድሜከ፣ አጽምእ እዝነከ ኀበ ስእለትየ። እስመ ጸግበት ነፍስየ ሕማመ ወአልጸቀት ለሞት ሕይወትየ። ወተኈለቁ ምስለ እለ ይወርዱ ውስተ ዐዘቅት ወኮንኩ ከመ ብእሲ ዘአልቦ ረዳኢ። ግዑዘ ውስተ ምዉታን ከመ ቅቱላን ወግዱፋን እለ ይሰክቡ ውስተ መቃብር፣ እለ ኢዘከርኮሙ ለግሙራ፣ እስመ እሙንቱሂ ርሕቁ እምእዴከ። ወአንበሩኒ ውስተ ዐዘቅት ታሕተ፣ ውስተ ጽልመት ወጽላሎተ ሞት። ላዕሌየ ጸንዐ መዓትከ ወኵሎ መቅሠፍተከ አምጻእከ ላዕሌየ። አርሐቀ እምኔየ እለ የአምሩኒ ወረሰይከኒ ርኩሰ በኀቤሆሙ። ወአኀዙኒ አልብየ ሙጻእ። አዕይንትየኒ ደክማ በተጽናስ ወጸራኅኩ ኀቤከ እግዚኦ። ወኵሎ አሚረ አነሥእ እደዊየ ኀቤከ። ቦኑ ለሙታን ትገብር መንክረከ ወዐቀብተ ሥራይኑ ያነሥኡ። ወይነግሩኑ እለ ውስተ መቃብር ሣህለከ ወጽድቀከኒ ውስተ ሞትኑ። ይትዐወቅኑ ውስተ ጽልመት መንክርከ ወርትዕከኒ በምድርኑ ተረስዐ። ወአነሂ እግዚኦ ኀቤከ ጸራኅኩ፣ በጽባሕ ትብጻሕከ ጸሎትየ። ለምንት እግዚኦ ትገድፍ ጸሎትየ ወትመይጥ ገጸከ እምኔየ? ነዳይ አነ ሰራሕኩ እምንእስየ፣ ተልዒልየ ተትሕትኩ ወተመነንኩ። ላዕሌየ ኀለፈ መቅሠፍትከ ወግርማከ አደንገጸኒ። ዐገቱኒ ኵሎ አሚረ ከመ ማይ ወአኀዙኒ ኅቡረ። አርሐቀ እምኔየ አዕርክትየ ወቢጽየ ወአዝማድየ እምተጽናስየ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 88። ምሕረተከ እሴብሕ እግዚኦ ለዓለም ወእዜኑ ጽድቀከ በአፉየ ለትውልደ ትውልድ። እስመ ትቤ ለዓለም አሐንጽ ምሕረተ በሰማይ ጸንዐ ጽድቅከ። ኪዳነ ተካየድኩ ምስለ ኅሩያንየ ወመሐልኩ ለዳዊት ገብርየ። ለዓለም አስተዴሉ ዘርአከ ወአሐንጽ ለትውልደ ትውልድ መንበረከ። ይገንያ ሰማያት ለስብሐቲከ እግዚኦ ወጽድቀከኒ በማኅበረ ቅዱሳን። መኑ ይጤረዮ ለእግዚአብሔር በደመናት ወመኑ ይመስሎ ለእግዚአብሔር እምደቂቀ አማልክት። እግዚአብሔር ስቡሕ በምክረ ቅዱሳን ዐቢይ ወግሩም ዲበ ኵሎሙ እለ ዐውዱ። እግዚኦ አምላከ ኃያላን መኑ ከማከ። ኃያል አንተ እግዚኦ ወጽድቅ የዐውደከ። አንተ ትኴንን ኃይለ ባሕር ወአንተ ታረምሞ ለድምፀ ማዕበላ። አንተ አኅሰርኮ ለዕቡይ ከመ ቅቱል ወበመዝራዕተ ኃይልከ ዘረውኮሙ ለጸርከ። ዚአከ ውእቱ ሰማያት ወእንቲአከ ይእቲ ምድር ዓለመኒ በምልኡ። አንተ ሣረርከ ባሕረ ወመስዐ ዘአንተ ፈጠርከ። ታቦር ወአርሞንኤም በስመ ዚአከ ይትፌሥሑ ወይሴብሑ ለስምከ። መዝራዕትከ ምስለ ኃይል፣ ጸንዐት እዴከ ወተለዐለት የማንከ። ፍትሕ ወርትዕ ተድላ መንበርከ፣ ሣህል ወጽድቅ የሐውር ቅድመ ገጽከ። ብፁዕ ሕዝብ ዘየአምር የብቦ። እግዚኦ በብርሃነ ገጽከ የሐውሩ፣ ወበስምከ ይትፌሥሑ ኵሎ አሚረ፣ ወበጽድቅከ ይትሌዐሉ። እስመ ምክሐ ኃይሎሙ አንተ፣ ወበሣህልከ ይትሌዐል ቀርንነ። እስመ ዘእግዚአብሔር ረድኤትነ፣ ወቅዱሰ እስራኤል ንጉሥነ። ውእተ አሚረ ተናገርኮሙ በራእይ ለደቂቅከ፣ ወትቤ እሬሲ ረድኤተ በላዕለ ኃይል፣ ወአልዐልኩ ኅሩይየ እምሕዝብየ። ወረከብክዎ ለዳዊት ገብርየ፣ ወቀባእክዎ ቅብአ ቅዱሰ። እስመ እዴየ ትረድኦ ወመዝራዕትየ ታጸንዖ። ወኢይበቍዕ ጸላኢ በላዕሌሁ ወውሉደ ዐመፃ ኢይደግም አሕምሞቶ። ወእመትሮሙ ለፀሩ እምቅድመ ገጹ ወአኀስሮሙ ለጸላእቱ። ወሣህልየሰ ወጽድቅየ ምስሌሁ ወበስምየ ይትሌዐል ቀርኑ። ወእሠይም ውስተ ባሕር እዴሁ ወውስተ አፍላግ የማኖ። ወውእቱ ይብለኒ አቡየ አንተ አምላኪየ ረዳኢየ ወመድኃኒየ። ወአነሂ በኵርየ እሬስዮ ወልዑል ውእቱ እምነገሥተ ምድር። ወለዓለም አዐቅብ ሎቱ ሣህልየ ወምእመን ውእቱ ለኪዳንየ። ወእሬሲ ዘርኦ ለዓለመ ዓለም ወመንበሮሂ ከመ መዋዕለ ሰማይ። ወእመሰ ኀደጉ ደቂቁ ሕግየ ወኢሖሩ በኵነኔየ፣ ወእመሂ አርኰሱ ሥርዓትየ ወኢዐቀቡ ትእዛዝየ፣ እዋሕያ በበትር ለኃጢአቶሙ ወበመቅሠፍት ለአበሳሆሙ። ወሣህልየሰ ኢይከልእ እምኔሆሙ ወኢይዔምፅ በጽድቅየ። ወኢያረኵስ ኪዳንየ ወኢይሔሱ ዘወፅአ እምአፉየ። ምዕረ መሐልኩ በቅዱስየ ከመ ለዳዊት ኢይሔስዎ። ወዘርኡሂ ለዓለም ይሄሉ ወመንበሩሂ ከመ ፀሐይ በቅድሜየ። ወሥሩዕ ከመ ወርኅ ለዓለም ወስሙሂ ምእመን በሰማይ። ወአንተሰ መነንኮ ወገደፍኮ ወአናሕሰይኮ ለመሲሕከ። ወሜጥከ ሥርዓቶ ለገብርከ ወአርኰስከ ውስተ ምድር መቅደሶ። ወነሠትከ ኵሎ ጥቅሞ ወረሰይከ አጽዋኒሁ መፍርሃ። ወተማሠጦ ኵሉ ኃላፌ ፍኖት ወኮነ ጽዕለተ ለጎሩ። ወአልዐልከ የማነ ፀሩ ወአስተፍሣሕከ ኵሎ ጸላእቶ። ወሜጥከ ረድኤተ ኲናቱ ወኢተወከፍኮ በውስተ ጸብእ። ወሠዐርኮ ወነጻሕከ ውስተ ምድር መንበሮ። ወአውኀድከ መዋዕለ መንበሩ ወሶጥከ ላዕሌሁ ኀፍረተ። እስከ ማእዜኑ እግዚኦ ትመይጥ ለግሙራ ወይነድድ ከመ እሳት መዓትከ። ተዘከር ምንት ውእቱ ኃይልየ ቦኑ ለከንቱ ፈጠርኮ ለኵሉ እጓለ እመሕያው። መኑ ሰብእ ዘየሐዩ ወኢይሬእያ ለሞት ወመኑ ዘያድኅና ለነፍሱ እምእደ ሲኦል። አይቴ ውእቱ ዘትካት ሣህልከ እግዚኦ ዘመሐልከ ለዳዊት ገብርከ በጽድቅ። ተዘከር እግዚኦ ዘጸአልዎሙ ለአግብርቲከ ዘተወከፍኩ በሕፅንየ ብዙኃ አሕዛበ። ዘጸአሉ ጸላእትከ እግዚኦ ወጸአሉ እቤራተ መሲሕከ። ይትባረክ እግዚአብሔር ለዓለም ለይኩን ለይኩን። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 89። እግዚኦ ጸወነ ኮንከነ ለትውልደ ትውልድ። ዘእንበለ ይቁም አድባር ወይትፈጠር ዓለም ወምድር እምቅድመ ዓለም ወእስከ ለዓለም አንተ ክመ። ኢትሚጦ ለሰብእ ለኀሳር ወትቤ ተመየጡ ደቂቀ እጓለ እመሕያው። እስመ 1000 ዓመት በቅድሜከ ከመ ዕለት እንተ ትማልም ኀለፈት ወሰዓተ ሌሊት። ምኑን ዓመታት በቅድሜከ በጽባሕ ከመ ሣዕር የኀልፍ። በጽባሕ ይሠርጽ ወየኀልፍ ወሰርከሰ ይወድቅ የቢሶ ወአንጺዎ። እስመ ኀለቅነ በመዓትከ ወደንገፅነ በመቅሠፍትከ። ወሤምከ ኃጢአተነ ቅድሜከ ወዓለምነሂ ውስተ ብርሃነ ገጽከ። እስመ ኀልቃ ኵሎን መዋዕሊነ ወኀለቅነ በመቅሠፍትከ። ወዓመቲነኒ ከመ ሳሬት ይከውና ወመዋዕለ ዓመቲነኒ 70 ክራማት ወእመሰ በዝኃ 80 ዓም። ወፈድፋዶንሰ እምእላ ጻማ ወሕማም እስመ ኀለፈት የውሃት እምኔነ ወተገሠጽነ። መኑ የአምር ኃይለ መቅሠፍትከ? እምግርማ መዓትከ ኀልቁ። ከመዝ አርኢ የማነከ ለምሁራነ ልብ በጥበብ። ተመየጥ እግዚኦ እስከ ማእዜኑ ወተናበብ በእንተ አግብርቲከ። እስመ ጸገብነ በጽባሕ ምሕረተከ ተፈሣሕነ ወተሐሠይነ በኵሉ መዋዕሊነ። ወተፈሣሕነ ህየንተ መዋዕል ዘአሕመምከነ ወህየንተ ዓመት እንተ ርኢናሃ ለእኪት። ርኢ ላዕለ አግብርቲከ ወላዕለ ተግባርከ እግዚኦ ወምርሖሙ ለደቂቆሙ። ለይኩን ብርሃኑ ለእግዚአብሔር አምላክነ ላዕሌነ ወይሰርሕ ለነ ተግባረ እደዊነ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 90። ዘየኀድር በረድኤተ ልዑል ወይነብር ውስተ ጽላሎቱ ለአምላከ ሰማይ። ይብሎ ለእግዚአብሔር ምስካይየ ወጸወንየ አንተ፣ አምላኪየ ወረዳእየ ወእትዌከል ቦቱ። እስመ ውእቱ ይባልሐኒ እመሥገርት ነዓዊት ወእምነገር መደንግጽ። ይጼልለከ በገበዋቲሁ ወትትዌከል በታሕተ ክነፊሁ። ጽድቅ በወልታ የዐውደከ። ወኢትፈርህ እምግርማ ሌሊት፣ እምሐጽ ዘይሰርር በመዓልት፣ እምግብር ዘየሐውር በጽልመት፣ እምድድቅ ወእምጋኔነ ቀትር። ይወድቁ በገቦከ 10,000 አእላፍ በየማንከ ወኀቤከሰ ኢይቀርቡ። ወባሕቱ ትሬኢ በአዕይንቲከ ወትሬኢ ፍዳሆሙ ለኃጥኣን። እስመ አንተ እግዚኦ ተስፋየ ልዑለ ረሰይከ ጸወነከ። ኢይቀርብ እኩይ ኀቤከ ወኢይበውእ መቅሠፍት ቤተከ። እስመ ለመላእክቲሁ ይኤዝዞሙ በእንቲአከ ከመ ይዕቀቡከ በኵሉ ፍናዊከ። ወበእደዊሆሙ ያነሥኡከ ከመ ኢትትዐቀፍ በእብን እግርከ። ላዕለ ተኵላ ወከይሲ ትጼዐን ወትከይድ አንበሳ ወከይሴ። እስመ ብየ ተወከለ አድኅኖ ወእከድኖ እስመ አእመረ ስምየ። ይጼውዐኒ ወእሰጠዎ ሀሎኩ ምስሌሁ አመ ምንዳቤሁ አድኅኖ ወእሴብሖ። ለነዋኅ መዋዕል አጸግቦ ወአርእዮ አድኅኖትየ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።